າວ່າ ໂດຍ ຕັ້ງເສົາແບບວ່າມັນຢືນເລີຍນະ ກັບເສົາກັບອັນນັ້ນ. ແມ່ນໆ ເພິ່ນວ່າ ຂ້ອຍວ່າເຈົ້າຊິໄລ່ສ່ຳໃດ ເຈົ້າຊິເອົາສ່ຳໃດ ເພິ່ນກໍຕອນແມ່ນເພິ່ນຜູ້ໃກ້ ພີ່ນ້ອງ ຊ່າງຕອນນັ້ນ ຊ່າງອ້າຍຄູນຊື່. ອໍ ພໍ່ຄູນ ຮູ້ຈັກຢູ່ ຮູ້ຈັກຊື່ສຽງຮຽງນາມເພິ່ນຢູ່. ໂດຍ ດັງ ໂດຍ ດັງກວ່າປະເພດ ໂດຍ ກ່ຽວກັບຊ່າງນີ້ລາວດັງສຸດແລ້ວ ເຂດນີ້ ໂດຍ ເຂດ 6 ເຮົາ. ບັດນີ້ລາວກໍຊ່ວຍແດ່ ລາວວ່າຕົວເອງກໍຊ່ວຍຕົນ ເພິ່ນວ່າບໍ່ແພງດອກ ຕົວເອງອັນຊິເອົາ ເພິ່ນວ່າ 2 ລ້ານ ເພິ່ນວ່າ. มีไม้เป็นโครงหลังคาไหมคะ แบบว่าตีไม้เป็นโครงหลังคาไหม หรือว่าแค่เฉพาะเสาตั้งอยู่อย่างนั้นแหละ ສະເພາະເສົາຕັ້ງ ສະເພາະເສົາຕັ້ງ. อ๋อ ตั้งแค่เสาใช่ไหม แบบที่ไม้เขาไปทำกัน แล้วก็ยกแบบสามอันเก้าเสาอะไรอย่างนี้ขึ้นนะใช่ไหมคะ ໂດຍ ໂດຍ ໂດຍ. อ๋อ แล้ว ขอโทษค่ะ แล้วช่างคิดยังไงเหรอคะ เขาถามนะคะว่าคิดยังไง คิดราคาอย่างเงี้ยค่ะ 2 ລ້ານຫັ້ນນະ. 2 ລ້ານ ເອີ 2 ລ້ານ 2 ລ້ານ. 2 ล้าน ແມ່ນ. แต่ถ้าสมมติให้ทำไม้เป็นโครงหลังคา แล้วก็มุงหลังคาไปเลยเนี่ย แล้วช่างจะคิดเท่าไหร่เหรอคะ ປະມານ 10 ລ້ານ. 10 ล้านนี่ 10 ล้านนี่แม่พิมพ์ไม่แน่ใจว่ามันเป็นเท่าไหร่อะค่ะ ประมาณ ให้บ่าวเจฟประมาณให้ได้ไหมคะ ว่าประมาณเท่าไหร่ ພໍ່ພີ່ນ້ອງເນາະ ເມື່ອກີ້ນີ້ກໍມາເບິ່ງນ້ອງຮານຂຸດດິນພີ່ນ້ອງເນາະ. ແຕ່ວ່າຕອນນີ້ກໍບ່າວເຈັບກໍຊິມາຖາມເລື່ອງກ່ຽວກັບຊ່າງພີ່ນ້ອງເນາະ ແບບວ່າຊິມາຕັ້ງເສົາໃຫ້ນ້ອງຮານພີ່ນ້ອງເນາະ. ລາຍລະອຽດເປັນແນວໃດຊິໄປຖາມພໍ່ຂອງນ້ອງຮານພີ່ນ້ອງເນາະ. ແຕ່ວ່າໃຫ້ເພິ່ນພີ່ນ້ອງໄປຕິດຕາມເບິ່ງນຳກັນວ່າຊິເປັນແນວໃດເນາະພີ່ນ້ອງ. ໄປ ສະບາຍດີອ້າຍ. ສະບາຍດີ. ສະບາຍດີນ້ອງຮານ. ໂດຍ ສະບາຍດີບ່າວເຈັບ. ສະບາຍດີເອື້ອຍເດີ. ກໍບໍ່ມີຫຍັງຫຼາຍອ້າຍ ມີແຕ່ວ່ານ້ອງຢາກຮູ້ວ່າ ທີ່ນ້ອງຝາກໃຫ້ອ້າຍໄປຫາຊ່າງນີ້ຮອດໃສແລ້ວ? ກໍຮອດ ຊິໄປຖາມຮອດຊ່າງແຫຼະ ຜູ້ອັນໄປຖາມຮອດເຮືອນ. ໄປສອງເທື່ອບໍ່ເຈີລາວ ລາວກໍຄາວຽກ. ໄປເທື່ອທີສາມພໍດີເຈີ. ອໍ ຢູ່ລາວອັນ ເວລາເຮັດກິນຢູ່ຫັ້ນ. ຢູ່ເຮືອນ ຂ້ອຍຖາມ ຂ້ອຍວ່າຈະໄດ້ເລື່ອງອັນ ຂ້ອຍໄປຖາມເລື່ອງຕັ້ງເສົາຕັ້ງອີ່ຫຍັງ. ເພິ່ນວ່າ ອໍ ເພິ່ນວ່າຕົວເອງຄາວຽກ ຫາກຂ້ອຍວ່າຍັງຈັກມື້ປະມານວຽກເຈົ້າ? ເພິ່ນວ່າ ໂອ້ ປະມານຍັງຫົກມື້ແລ້ວ ສຳເລັດບັດນີ້ ເພິ່ນວ່າ. ບັດນີ້ຂ້ອຍຂໍນຳລາວ ຂ້ອຍຂໍລາວ ລາວໄປຕັ້ງເສົາ ເສົາເຮືອນ ເຂົາວ່າ. ໂດຍ ຕັ້ງເສົາແບບວ່າມັນຢືນເລີຍນະ ກັບເສົາກັບອັນນັ້ນ. ແມ່ນໆ ເພິ່ນວ່າ ຂ້ອຍວ່າເຈົ້າຊິໄລ່ສ່ຳໃດ ເຈົ້າຊິເອົາສ່ຳໃດ ເພິ່ນກໍຕອນແມ່ນເພິ່ນຜູ້ໃກ້ ພີ່ນ້ອງ. ອໍ ຊ່າງຕອນນັ້ນ ຊ່າງອ້າຍຄູນຊື່. ອໍ ພໍ່ຄູນ ຮູ້ຈັກຢູ່ ຮູ້ຈັກຊື່ສຽງຮຽງນາມເພິ່ນຢູ່. ໂດຍ ດັງ ໂດຍ ດັງກວ່າປະເພດ ໂດຍ ກ່ຽວກັບຊ່າງນີ້ລາວດັງສຸດແລ້ວ ເຂດນີ້ ໂດຍ ເຂດ 6 ເຮົາ. ບັດນີ້ລາວກໍຊ່ວຍແດ່ ລາວວ່າຕົວເອງກໍຊ່ວຍຕົນ ເພິ່ນວ່າບໍ່ແພງດອກ ຕົວເອງອັນຊິເອົາ ເພິ່ນວ່າ 2 ລ້ານ ເພິ່ນວ່າ. 2 ລ້ານກີບ. ຄັນຜູ້ອື່ນເພິ່ນວ່າແພງກວ່າສ່ຳນັ້ນ ເພິ່ນວ່າ ຮັກແບບວ່າພີ່ນ້ອງ ເພິ່ນວ່າຕົວເອງກໍຊ່ວຍເຫຼືອກັນ. ອໍ ແບບບາກເສົາຫຍັງຫຍັງເນາະ. ໂດຍ. 2 ລ້ານກີບພີ່ນ້ອງເນາະ. ໂດຍ ກໍໝົດເທົ່ານັ້ນແຫຼະ ຊິໄປຖາມ. ແບບເພິ່ນວ່າມື້ໃດລະ ຕົວຢ່າງວ່າເພິ່ນວ່າງນະ ມື້ໃດ ແບບຂໍເພິ່ນນີ້ຈັກມື້ໜຶ່ງສອງມື້ໄດ້ບໍ່? ຫຼືວ່າຕ້ອງຖ້າບໍ່? ໄດ້. ເພິ່ນວ່າບໍ່? ເອີ ຄັນວ່າບໍ່ແລ້ວ ອັນຕົວເອງຕັ້ງກໍຈຳເປັນສອງມື້. ອໍ ຄັນແລ້ວກໍມື້ໜຶ່ງກໍໄດ້ ເພິ່ນວ່າ. ມັນຍາກເດ້ ເພາະວ່າມື້ໜຶ່ງເຮົາຕ້ອງບາກໃໝ່ເດ້. ໂດຍ. ເຮັດໃຫ້ມັນງາມເດ້ ບໍ່ແມ່ນວ່າໄປຕັ້ງ ຄັນໄປຕັ້ງແບບນັ້ນມັນກໍບໍ່ຢາກງາມ ເຮົາຢາກໃຫ້ກົບອີ່ຫຍັງຫັ້ນນະ. ໂດຍ. ແຕ່ວ່າເຮົາຢາກເຮັດໃຫ້ມັນງາມວ່າຊັ້ນຊະ. ໂດຍ. ຄັນເຮັດແບບໄປຕັ້ງແລ້ວເຮັດອັນນີ້ນັ້ນ ມັນກໍບໍ່ງາມຫັ້ນນະ. ໂດຍ. ກະເທີນເຮົາຢາກເຮັດໃຫ້ມັນງາມຫັ້ນນະ ແລ້ວກະເຮືອນເຮົາຊິເຮັດແບບ ຈຸອ້າຍມັກແບບໃດ ແບບນີ້ ມຸງແບບນີ້ກໍໄດ້ ຫຼືວ່າມຸງແບບນ້ອງສາລີກໍໄດ້ ມີແຕ່ວ່າຈຸອ້າຍເລືອກເອົາວ່າມັກແບບໃດ ໃຫ້ມຸງແບບໃດຫັ້ນນະ ເພາະວ່າຈຸອ້າຍເປັນຄົນຢູ່ຫັ້ນນະ. ໂດຍ. ແບບນັ້ນ. ກໍມັກຄືແບບນີ້ຫັ້ນແຫຼະ. ມັກແບບນີ້ເນາະ. ໂດຍ. ດີຄືກັນ. ຂອງຄືຂອງອັນ ເອື້ອຍບອງ ອັນລູກສາລີແມ່ນແນວອື່ນ ມັນພະ. ເອີ ມັນພະ ເວລາລົມພັດ ຂອງແບບວ່າລາວເຖິງເຮືອນໃຫຍ່ແດ່ກໍຍັງມັນເຕງມັນເຄື່ອນເດ້ ເວລາລົມພັດ. ແມ່ນໆ. ຂອງແບບເຂົາມຸງແບບນີ້ ແບບໂມເດີນ ແມ່ນ ເຂົາມຸງໂມເດີນ ບັດລົມພັດມັນແຮງ ມັນສັ່ນ. ແມ່ນໆ ມັນບໍ່ມີແນວອັນນັ້ນ ບໍ່ຄືແບບນີ້ ແບບນີ້ ໂດຍ ມັນຄັກກວ່າພີ່ນ້ອງເນາະ ສະແດງວ່າເອົາແບບນີ້ເນາະ. ໂດຍ. ໂອເຄ ແລ້ວກໍມີແຕ່ວ່າຈັ່ງຊີ້ອີກ ມີແຕ່ວ່າຈັກໜ້ອຍນີ້ ໄມ້ມັນຢາກເພແລ້ວພີ່ນ້ອງ ໄຟເບິດແລ້ວພີ່ນ້ອງ ຖອດກ່ອນຊັ້ນ ເອົາຈັ່ງຊີ້ ມີແຕ່ວ່າຕົວຢ່າງວ່າ ນ້ອງຢາກໃຫ້ອ້າຍຊ່າງເພິ່ນມຸງເລີຍນະ ມຸງເລີຍ ເພິ່ນຊິເອົາເທົ່າໃດ? ຍັງບໍ່ທັນໄດ້ຖາມຕອນນັ້ນ. ບໍ່ ຫັ້ນແຫຼະບັນຫາມັນ. ໂດຍ. ນ້ອງຢາກໃຫ້ອ້າຍໄປຫາເພິ່ນ ແລ້ວກໍເອີ້ນມາຄຸຍນຳກັນຫັ້ນນະ. ໂດຍ. ວ່າຊິເອົາເທົ່າໃດ ເພາະວ່າເພິ່ນຕັ້ງເສົາ ທຳອິດນີ້ເຮົາວ່າບໍ່ໄດ້ມຸງແມ່ນບໍ່? ໂດຍ. ເພິ່ນເອົາ 2 ລ້ານ. ໂດຍ. ແຕ່ວ່າຄັນມຸງເດ້ ລາວຊິເອົາເທົ່າໃດ? ໂດຍ. ມີແຕ່ວ່າໃຫ້ອ້າຍໄປຫາເພິ່ນໄດ້ບໍ່ ຫຼືວ່າໂທຫາເພິ່ນ? ໂທຫາກໍໄດ້ ຄັນລາວອັນວິດແລະວຽກ. ນັ້ນໜ້າຈະວິດແລ້ວຊົ່ວໂມງນີ້. ໂດຍ. ຄິດວ່ານະ ເພາະວ່າຄັນໃຫ້ອ້າຍເພິ່ນເວົ້າຄົນດຽວ ຢ້ານວ່າມັນບໍ່ແຈ້ງຫັ້ນນະ. ໂດຍ. ແລ້ວກໍບາງທີເຮົາກໍຊິໂທຫາຜູ້ໃຫຍ່ນຳຫັ້ນນະ. ໂດຍ. ແລ້ວກໍຄຸຍນຳກັນວ່າເທົ່ານີ້ເທົ່ານີ້ ໃຫ້ຈຸແມ່ເພິ່ນລົມນຳອ້າຍຊ່າງເພິ່ນ. ໂດຍ. ຢ້ານວ່າເຮົາຄຸຍບໍ່ລະອຽດ ແຕ່ວ່າເຮົາທຸກຂັ້ນຕອນທີ່ເຮົາເຮັດ ເຮົາຊິປຶກສາຜູ້ໃຫຍ່ຕະຫຼອດ ຕະຫຼອດເລີຍ ເຮົາຢ້ານຜິດພາດຫັ້ນນະ. ໂດຍ. ເຮົາຕ້ອງປຶກສາຜູ້ໃຫຍ່ ເວົ້າເລື່ອງຄວາມຈົບຄວາມງາມຂອງບ້ານນີ້ ອັນນີ້ກໍບໍ່ໝັ້ນໃຈ ມີແຕ່ເບິ່ງນຳກັນ. ໂດຍ. ຖ້າວ່າໂຕໃດທີ່ວ່າເຮົາບໍ່ໝັ້ນໃຈ ເຮົາຊິຖາມ ເຮົາຊິປຶກສາຈຸແມ່ເພິ່ນລະ ເຈົ້າຂອງເງິນ. ໂດຍ. ເຮົາຈະຮູ້ວ່າລາຄາເທົ່າໃດນະ ແບບມຸງໃຫ້ເລີຍ. ໂດຍ. ເຮົາຊິຊື້ສັງກະສີມາໃຫ້ ແລ້ວກໍມາມຸງເລີຍແບບນັ້ນຫັ້ນນະ. ໂດຍ. ແຕ່ລົບກວນອ້າຍຫັ້ນແຫຼະ ໂທຫາອ້າຍເພິ່ນ ໂດຍ ແລ້ວກໍ ຫຼືວ່າໄປຫາລົດ ຂີ່ລົດເຮົາກໍໄດ້. ພີ່ນ້ອງ ເປີດພາບມາພີ່ນ້ອງເນາະ ຜົນງານທີ່ອ້າຍຊ່າງເພິ່ນເຮັດພີ່ນ້ອງເນາະ ງາມຫຼືບໍ່ງາມເບິ່ງເອົາເນາະ. ສຳລັບບ່າວເຈັບນີ້ ໂອ້ ອະລັງການພີ່ນ້ອງເນາະ ບໍ່ຮູ້ວ່າສ້າງເບິດເທົ່າໃດພີ່ນ້ອງເນາະ ຈ້າງຄ່າສ້າງບໍ່ຮູ້ວ່າເທົ່າໃດນະ. ນີ້ແຫຼະຜົນງານຂອງອ້າຍເພິ່ນພີ່ນ້ອງເນາະ ເບິ່ງນຳກັນວ່າງາມຫຼືບໍ່ງາມ. ສຳລັບບ່າວເຈັບນີ້ ທີ່ສຸດເລີຍພີ່ນ້ອງເນາະ ບໍ່ມີໝ່ອງຕິພີ່ນ້ອງ ນີ້ ສຸດຍອດລະ. ແຕ່ວ່າຊິໄປຄຸຍກັບອ້າຍເພິ່ນກ່ອນພີ່ນ້ອງເນາະ. ນີ້ ຢູ່ອ້າຍເພິ່ນກໍນັ່ງຖ້າຢູ່ຫັ້ນພີ່ນ້ອງເນາະ. ໂທ້ ຄັກເລີຍພີ່ນ້ອງ ນີ້ ເຊັກເປັນເຊັກເລີຍ ສຸດຍອດລະ. ບັນໄດກໍກຳລັງກໍ່ພີ່ນ້ອງເນາະ ນີ້ ໂອ້ ທີ່ສຸດຂອງທີ່ສຸດແລ້ວພີ່ນ້ອງເອີຍ ນີ້ ສະບາຍດີເດີອ້າຍເດີ. ໂດຍ ສະບາຍດີ ສະບາຍດີ. ຈັບໄມ້ແດ່. ປາດໂທ້ ມາແຕ່ໄຮ່ມາແຕ່ນາ ມາແຕ່ສວນນັ້ນນີ້ ຕາມເບິ່ງນີ້ ເຕັມເລີຍພີ່ນ້ອງ. ສະບາຍດີເດີ. ໂທ້ ບາຍບາຍ ບາຍບາຍ. ເພິ່ນ ຂໍອະນຸຍາດຖາມແດ່ ອ້າຍຊື່ຫຍັງ? ຊື່ຄູນ. ຊື່ຄູນ. ແມ່ນ. ນ້ອງກໍຮູ້ຈັກອ້າຍແຕ່ດົນນະ ນັບແຕ່ຍັງນ້ອຍເລີຍ. ຄັນຊິເວົ້າເລື່ອງຊື່ສຽງກ່ຽວກັບການສ້າງບ້ານພີ່ນ້ອງເນາະ ຖ້າວ່າ ແມ່ນລະ ສະເພາະເຂດ 6 ນີ້ ຄັນຊິວ່າກໍບໍ່ມີໃຜຢຽບໄດ້ນະ ຄິດວ່າຕາມທີ່ເຮົາຮູ້ຫັ້ນນະ. ແຕ່ວ່າ ແຕ່ວ່າເຮົາໄດ້ຖາມອ້າຍເພິ່ນຫັ້ນນະ ແບບວ່າໃຫ້ອ້າຍເພິ່ນຫາຊ່າງ ແບບວ່າມາຕັ້ງເສົາໃຫ້ນ້ອງຮານຫັ້ນນະ ວ່າເຮົາກໍຮູ້ແລ້ວ ອ້າຍເພິ່ນວ່າ 2 ລ້ານບໍ່? ແມ່ນລະ. 2 ລ້ານ ອ້າຍເພິ່ນວ່າ ຊ່ອຍເພິ່ນດອກ ຂ້ອຍ ຊ່ອຍກັນຢູ່ນະ ປົກກະຕິມັນກໍກວ່ານີ້ແມ່ນບໍ່? ເອີ ຊ່ອຍເພິ່ນນະ ອີ່ຕົນເພິ່ນນະ. ແມ່ນໆ ເພາະວ່າທາງເຮົາກໍຢາກຊ່ອຍອ້າຍເພິ່ນນັ້ນແຫຼະ 2 ລ້ານເນາະ ຕົວຢ່າງວ່າໃຫ້ ອັນນີ້ນະ ຕົວຢ່າງວ່າໃຫ້ອ້າຍມຸງເລີຍນະ ອ້າຍຊິເອົາເທົ່າໃດ? ເອົາມຸງເລີຍ ໃຫ້ເອົາ 10 ລ້ານ. 10 ລ້ານບໍ່? ເອີ ເທິງຕັດເທິງມຸງແຫຼະ. ຕັດຫຼັງແລ້ວກໍມຸງເລີຍ. ແມ່ນລະ. ມຸງຄ້າຍໆ ກໍຄືເຮືອນແບບນັ້ນນະອ້າຍ. ເອີ ແມ່ນ ຫັ້ນແຫຼະ ເອີ ແມ່ນແຫຼະ ເທິງ 10 ລ້ານບໍ່? ເອີ ແມ່ນລະ ເທິງຕອກເຂົ້າ ເທິງຕັດແຫຼະ ເທິງຍໍກໍຍໍຊ່ວຍເພິ່ນເລີຍ ເຮັດຈັ່ງໃດລະ. ໂອ້ ຍໍມັນຕ້ອງຊ່ອຍຫຼາຍຄົນແຫຼະ ຄົນດຽວມັນກໍບໍ່ໄດ້ນະ. ກິນເຂົ້າກິນນ້ຳແລ້ວບໍ່? ຍັງ. ຍັງບໍ່ໄດ້ຫຍັງກິນແລງ? ອັນນັ້ນແຫຼະ ກິນຊີ້ນໝູປ່າ. ຊີ້ນໝູປ່າ. ແມ່ນລະ. ໂອ້ ໄດ້ມາແຕ່ໃສ? ມາຊື້ຂອງອັນນັ້ນເດ້ ໂຮມກັນກັບຈະເລີນ ຜູ້ລະ 200,000 ປາຍ. ອໍ ຄິດວ່າບໍ່ມີ ຊິເອົາຫອຍໃຫ້ ເພາະເຮົາໄດ້ຊື້ຫອຍໄວ້ຫັ້ນນະ ເອົາບໍ່? ເອີ ເອົາແລ້ວ ຄັນມັນມີແລ້ວ ຫອຍກໍກິນແລ້ວ. ເອົາໃຫ້ແດ່ຖົງໜຶ່ງເນາະ. ຢາກຫອຍແຮງ ຢາກ ໃນຫັ້ນນະ ບໍ່ເຄີຍກິນຫອຍເຫິງ. ຫອຍຂົມນະ. ເອີ ເຂົາມາຂາຍຕົວະ ບໍ່ ໃນເບາະລົດ ເອົາຖົງໜຶ່ງ. ແຮງແຊບ ຫອຍຂົມແຊບເດ້. ຖົງໜຶ່ງ ຖົງໜຶ່ງ ບໍ່ແມ່ນ ອັນນັ້ນເບິດແລ້ວນັ້ນ ເອົາແຕ່ຖົງໜຶ່ງ. ເອີ ມາ ສະບາຍດີນ້ອງໂມ. ສະບາຍດີ. ເອີ ມາຮອດພີ້ ນ້ອງໂມ ພີ່ນ້ອງເອີຍ. ເອົາ ເອົາ ຂອບໃຈ. ໂດຍ ແລ້ວກໍແບ່ງໃຫ້ພໍ່ນ້ອງຮານແດ່. ບໍ່ໄດ້ກິນ ແບ່ງກັນ ໂອ້ ມີອັນນັ້ນນີ້ ມີໜໍ່ໄມ້ແກງກັບໜໍ່ແຄ ແຊບເດ້ ຫອຍຂົມນີ້ ໃສ່ເຂົ້າເບືອ. ມັນຢາກມືດເລີຍພີ່ນ້ອງເອີຍ. ສະບາຍດີນ້ອງໂມ. ສະບາຍດີ. ມາພີ້ ມາພີ້ນະ ກິນເຂົ້າກິນນ້ຳແລ້ວບໍ່? ຍັງ. ຍັງອີກແລ້ວ. ໂດຍ. ມາຫຼິ້ນບໍ່? ໂດຍ. ມາຫຼິ້ນ ໄດ້ຮຽນຢູ່ບໍ່? ບໍ່ໄດ້ຮຽນເລີຍ. ແໜ ບາດນີ້ ແນວໃດ ບໍ່ມີເງິນບໍ່? ຍັງວ່າເສຍຄ່ານັ້ນຕິບໍ່? ເອີ ແມ່ນແຕ່ວ່າເຮົາຊິ 300,000 ບໍ່ດຽວນີ້? 300,000 ແບບເພາະວ່າລາວອອກກາງຄັນຫັ້ນນະ. ແມ່ນລະ ແມ່ນລະ ແຕ່ວ່າລາວຢາກຂ້າມຫ້ອງ. ບໍ່ແມ່ນແຕ່ຜູ້ດຽວເພິ່ນ ຫຼາຍຄົນດອກ ຄັນອອກ ແຕ່ວ່າເຮົາ ເສຍເງິນແຫຼະ. ເຮົາກຳລັງຫາເງິນຢູ່. ນ້ອງຮານ ເອົາ ບໍ່ແມ່ນນ້ອງຮານ ນ້ອງໂມ. ເອົ້າ ແນວກິນແນວຢາກ. ໂດຍ ໄປພັກຜ່ອນເມືອເຮືອນ ເດິກດື່ນ ຢູ່ເດິກຫຼາຍ. ທາງນີ້ຕໍ່ ບາດນີ້ພີ່ນ້ອງເອີຍ ໂທຫາແມ່ພິມກ່ອນພີ່ນ້ອງເອີຍ. ຮັລໂຫຼ. ໂດຍ ສະບາຍດີແມ່. ເອີ ຢູ່ທົ່ງຫວາຍເຫລອ? ໂດຍ ຖ່າຍຄລິບຢູ່ເດີແມ່ເດີ. ໂດຍ ໂດຍ. ໂອເຄ ສະບາຍດີ ສະບາຍດີ. ໂດຍ ເພາະວ່າລູກຢາກໃຫ້ແມ່ລົມກັບອ້າຍຊ່າງເພິ່ນ ເພາະວ່າຕອນນີ້ກະຢູ່ນຳອ້າຍຊ່າງເພິ່ນຫັ້ນນະ. ອັນນີ້ເປັນຊ່າງຂອງທົ່ງຫວາຍ ຫຼືວ່າຊ່າງອະໄລ? ຊ່າງຢູ່ທົ່ງຫວາຍ. ອໍ ທີ່ພໍ່ເຂົາຕິດຕໍ່ໃຊ່ໄໝ? ແມ່ນໆ. ອໍ ໂອເຄ ໄດ້ໆ ດຽວ ໂດຍ ໂດຍ ເອົ້າ ອ້າຍລົມກັບແມ່ເພິ່ນ. ແນວໃດຊິລົມ? ບໍ່ ໃຫ້ ຮັລໂຫຼ ຈະລົມຊື່ໆນີ້ແຫຼະ. ຮັລໂຫຼ. ສະຫວັດດີຄ່ະ. ສະຫວັດດີຄ່ະ. ຄ່ະ. ໂດຍ. ຍັງໄງດີອະ ເລີ່ມທຳ ທີ່ພໍ່ນ້ອງຫານເຂົາໄປບອກ ເຂົາບອກຍັງໄງບ້າງເຫລອຄະ? ເອີ ເພິ່ນບອກວ່າຜົມໃຫ້ຊ່ວຍເພິ່ນເຮັດວຽກ. ຄ່ະ. ເວົ້າພາສາລາວເລີຍອ້າຍ. ເຮັດເຮືອນເພິ່ນ. ຄ່ະ ເຂົາບອກໃຫ້ທຳອະໄລບ້າງເຫລອຄະ? ຕັດອັນຍໍແລະຕັດຫຼັງ. ບໍ່ທັນ ຕອນລາວມາທຳອິດຫັ້ນນະ. ລາວບອກວ່າຍໍແລະຕັດຫຼັງ. ຕັດອະໄລນະ ແມ່ໄມ່ເຂົ້າໃຈ ຕັດ ໂດຍ. ບໍ່ ໝາຍຄວາມວ່າຢ່າງນີ້ໃຊ່ໄໝຄະ ຍົກເສົາໃຊ່ໄໝ? ເອີ ຍົກເສົາແລ້ວກະ ຍົກເສົາບ້ານ ແລ້ວກໍ ມຸງບ້າງ ໂຄງຫຼັງຄາ. ແມ່ນ. ບໍ່ ມຸງ ບໍ່ທັນເວົ້າ ມຸງ ບໍ່ທັນເວົ້າ. ແລ້ວກໍມຸງດ້ວຍໄໝຄະ ຫຼືວ່າໄມ່? ໄມ້ ເຂົາວ່າໄມ້ ມີແຕ່ຕັດລະ ແມ່ນຕັດອັນນັ້ນ ຕັດແລະ ຕັດໂຄງສ້າງແລະຍໍ. ອໍ ຍົກຂຶ້ນໃຫ້ມັນເປັນຮູບເປັນຮ່າງໃຊ່ໄໝ? ໂດຍ ໂດຍ ແມ່ນລະ. ໃຊ່ ແລ້ວມັນຈະມີໄມ້ເປັນໂຄງຫຼັງຄາໄໝຄະ? ແບບວ່າຕີໄມ້ເປັນໂຄງຫຼັງຄາໄໝ ຫຼືວ່າແຄ່ສະເພາະເສົາຕັ້ງຢ່າງນັ້ນແຫຼະ? ສະເພາະເສົາຕັ້ງ ສະເພາະເສົາຕັ້ງ. ອໍ ຕັ້ງແຄ່ເສົາໃຊ່ໄໝ? ແບບທີ່ໄມ້ເຂົາໄປທຳກັນ ແລ້ວກໍຍົກແບບສາມອັນ ເກົ້າເສົາ ອະໄລຢ່າງນີ້ຂຶ້ນນະໃຊ່ໄໝຄະ? ໂດຍ ໂດຍ ໂດຍ. ອໍ ແລ້ວກໍ ແລ້ວ ຂໍໂທດຄ່ະ ແລ້ວຊ່າງຄິດຍັງໄງເຫຼືອຄະ? ກໍໄມ່ຮູ້ເໝືອນກັນ. ບໍ່ ເທົ່າໃດແມ່? ໄມ່ ພໍ່ນ້ອງຫານເຂົາຖາມນະຄະວ່າຄິດຍັງໄງ ຄິດລາຄາຢ່າງເงี้ຍຄ່ະ. 2 ລ້ານຫັ້ນນະ. 2 ລ້ານ ເອີ 2 ລ້ານ 2 ລ້ານ. 2 ລ້ານ. ແມ່ນ. ແຕ່ຖ້າສົມມຸດໃຫ້ທຳໄມ້ເປັນໂຄງຫຼັງຄາ ແລ້ວກໍມຸງຫຼັງຄາໄປເລີຍເນີ້ຍ ແລ້ວຊ່າງຈະຄິດເທົ່າໄຫຼ່ເຫຼືອຄະ? ປະມານ 10 ລ້ານ. 10 ລ້ານນີ້ 10 ລ້ານນີ້ແມ່ພິມໄມ່ແນ່ໃຈວ່າມັນເປັນເທົ່າໄຫຼ່ອະຄ່ະ ປະມານ ໃຫ້ບ່າວເຈັບປະມານໃຫ້ໄດ້ໄໝຄະ ວ່າປະມານເທົ່າໄຫຼ່? 10 ລ້ານ. ປະມານວ່າໝື່ນປາຍ. ປະມານ 14,925 ບາດ ປະມານນັ້ນແຫຼະ. ລົດໃຫ້ໄດ້ໄໝຄະ? 15,000 16,000 ກໍໄດ້. ລົດໃຫ້ ເພາະວ່າເຮົາກໍ ເງິນທີ່ເຫຼືອເຮົາອາດຈະໄປທຳຢ່າງອື່ນດ້ວຍ ໃຫ້ມັນເປັນປະໂຫຍດຢ່າງອື່ນດ້ວຍຢ່າງເงี้ຍ. ປະມານ 15,000 ນີ້ແຫຼະ. ເພາະວ່າເຮົາກໍຊ່ວຍນ້ອງຫານເນາະ ເຫັນເຂົາອະກໍສົງສານນີ້ແຫຼະ ແລ້ວກໍລວມເງິນກັນມາ. ແມ່ນລະ. ລົດໃຫ້ສັກໜ່ອຍໄດ້ໄໝຄະ? ຫຼຸດໃຫ້ໄດ້ບໍ່? ເອົາປະມານ 9 ລ້ານນະ ເອົາ ຊິຫຼຸດໃຫ້ດອກ. ແມ່ພິມໃຫ້ໄປຄິດເນາະ ໃຫ້ໄປຄິດກ່ອນກໍໄດ້ຄ່ະ ວ່າຈະລົດໃຫ້ເທົ່າໄຫຼ່ ແລ້ວຍັງໄງອະ ຊ່າງກໍແຈ້ງທີ່ບ່າວເຈັບນະຄະ ແລ້ວກໍດຽວໃຫ້ບ່າວເຈັບເຂົ້າມາປະສານກັບແມ່ໆ ອີກທີ ໄດ້ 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 ແລ້ວກໍ ບໍ່ເປັນຫຍັງ ເຮົາຈະປະຊຸມກັບແມ່ໆ ອີກທີໜຶ່ງວ່າເຮົາໂອເຄໄໝ ອະໄລຍັງໄງ. ອ້າວ ໄດ້ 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 ບໍ່ເປັນຫຍັງ ໄດ້ ໄດ້ ໄດ້. ຄ່ະ ແລ້ວອີກຫຼັງຄານີ້ມັນຈະເປັນແບບໄຫນລະຄະ? ເປັນຫຼັງຄາຍັງໄງ? ຫຼັງຄາຊົງອະໄລ ອະໄລຍັງໄງເນີ້ຍ? ຊົງຈ້ວຍນະ ແບບ ໄມ່ໄດ້ຄິດໃຊ່ໄໝ? ອໍ ຊົງຈັ່ວໃຊ່ໄໝ? ໂດຍ ໂດຍ ແບບຊົງຈ້ວຍ ເລືອກເອົາແບບນັ້ນນະ. ອໍ ຄ້າຍໆ ກັບບ້ານນ້ອງຊິມຫັ້ນນະ. งั้ນກໍຂໍ ຊ່າງກໍແຈ້ງໃຫ້ບ່າວເຈັບນະຄະ ແລ້ວຍັງໄງກໍໃຫ້ບ່າວເຈັບເຂົ້າມາແຈ້ງແມ່ໆ ອີກທີໜຶ່ງເນາະ. ໂດຍ ໂດຍ. ຖ້າສົມມຸດວ່າເຮົາໂອເຄ ເຮົາຍັງໄງ ຕົກລົງກັນຍັງໄງແລ້ວ ດຽວເຮົາກໍຄຸຍກັນອີກທີໜຶ່ງ ແລ້ວກໍ ໂດຍ ໂດຍ. ໃຫ້ຊ່າງໄປດູວ່າເສົາ ເຮົາຈະໃຊ້ເສົາຍັງໄງ ສູງແຄ່ໄຫນ ເພາະວ່າພື້ນທີ່ມັນໄມ່ເທົ່າກັນດ້ວຍຢ່າງເงี้ຍຄ່ະ. ໂດຍ ໂດຍ. ແລ້ວກໍໄປດູໄມ້ດ້ວຍວ່າໄມ້ມັນໃຊ້ໄດ້ປະມານແຄ່ໄຫນ ໄມ້ມັນຈະຕ້ອງໃຊ້ອັນໄຫນໄດ້ບ້າງຢ່າງເงี้ຍຄ່ະ ເພາະວ່າເຮົາໃຫ້ທີມງານດູນະ ມັນດູແລ້ວເຂົາກໍດູໄມ່ເປັນນະຄະ ຊ່າງອາດຈະດູເປັນຢ່າງເงี้ຍ ຊ່າງກໍໄປດູໃຫ້ດ້ວຍກໍແລ້ວກັນຢ່າງເงี้ຍ ວ່າມັນຍັງໄງ ເພາະວ່າບ້ານກໍໃກ້ໆ ໃຊ່ໄໝຄະ? ປະມານວ່າ 200 ຫຼັກນີ້ແຫຼະ ບໍ່ແມ່ນ 200 ຫຼັກ 200 ແມັດນີ້ແຫຼະ 300 ກວ່າ ຫຼັກໜຶ່ງ ປະມານຫຼັກເນາະ. ປະມານ 1 ກິໂລຫັ້ນແຫຼະ ປະມານ 1 ກິໂລແມັດ. ເອົາ งั้ນກໍແລ້ວກັນ ກໍຊ່າງກໍເອົາໄປຄິດດູກ່ອນນະ ວ່າຈະລົດໃຫ້ເທົ່າໄຫຼ່ ປະມານເທົ່າໄຫຼ່ ແລ້ວກໍແຈ້ງບ່າວເຈັບມາ ແລ້ວຍັງໄງກໍໃຫ້ບ່າວເຈັບແຈ້ງໃຫ້ ໂດຍ ໂດຍ ແຈ້ງທາງແມ່ໆ ມາ ແລ້ວແມ່ໆ ກໍຈະບອກບ່າວເຈັບວ່າໂອເຄຫຼືໄມ່ໂອເຄ ຢ່າງເงี้ຍນະຄະ. ໂດຍ ໂດຍ. ກໍຂໍໃຫ້ຊ່າງຊ່ວຍກໍແລ້ວກັນເນາະ ເພາະວ່າສົງສານນ້ອງຫານເຂົາ ເຮົາກໍ ໂດຍ ໂດຍ. ໃຊ່ ແລ້ວກໍລະດົມທຶນແບບນີ້ແຫຼະຄ່ະ ແມ່ໆ ກໍໄມ່ໃຊ່ວ່າເປັນຄົນຮ່ຳຄົນລວຍອະໄລ ກໍຄືເຮົາສົງສານເດັກອະຄ່ະ ເພາະວ່າມັນນານແລ້ວ ເດັກກໍຍັງໄມ່ໄດ້ ແລ້ວກໍລະດົມທຶນກັນຄົນລະເລັກຄົນລະນ້ອຍຢ່າງເงี้ຍຄ່ະ ກໍຄຸນແມ່ແບບກິນເງິນເດືອນກັນນີ້ແຫຼະຄ່ະເນາະ ແລ້ວກໍອີກຢ່າງ ໂອກາດໜ້າເຮົາຄົງຈະຮັບໃຊ້ຢູ່ຊ່າງຢ່າງເงี้ຍຄ່ະເນາະ ໂອເຄ ດີກວ່າເນາະ. ໂດຍ ໂດຍ. ໃຫ້ຊ່າງໄປຄິດດູກ່ອນວ່າຈະປະມານເທົ່າໄຫຼ່ ແລ້ວກໍແຈ້ງມາກໍແລ້ວກັນ. ໂດຍ ໂດຍ. ຄ່ະ ຂອບຄຸນມາກນະຄະ. ຂອບຄຸນ ຂອບຄຸນຫຼາຍໆເດີ. ໂຊກດີ. ຂອບຄຸນຫຼາຍໆເດີແມ່ເດີ. ໂດຍ ໂດຍ. ໂອເຄ ບາຍບາຍ ຂອບຄຸນ. ໂອ້ຍ ຄ່ະ ເອົາຂວດກ່ອນ. ໂດຍ ໂດຍ ໂດຍ. ໂອ້ ຂອບຄຸນຄັບ. ໄປ ໄດ້ຄຸຍກັບແມ່ພິມ ແລ້ວກໍອ້າຍຊ່າງເພິ່ນ ແຕ່ວ່າຕອນນີ້ອ້າຍຊ່າງເພິ່ນກໍເດີນທາງ ເດີນທາງເມືອພີ່ນ້ອງເນາະ ເພາະວ່າມີພາລະກິດດ່ວນພີ່ນ້ອງເນາະ. ແຕ່ວ່າອ້າຍຊ່າງເພິ່ນຊິຫຼຸດເທົ່າໃດ ອັນນີ້ເຮົາກໍບໍ່ຮູ້ນະ ບໍ່ຮູ້ຊັດເຈນເລີຍ. ຈັກໜ້ອຍອ້າຍເພິ່ນວ່າກໍຊິປະສານ ຫຼືວ່າມື້ອື່ນຈຶ່ງວ່າກັນເນາະ. ແຕ່ຕອນນີ້ກໍເຮົາກໍຊິເດີນທາງກັບແຫຼະອ້າຍເອີຍເນາະ. ໂດຍ. ເພາະວ່າຄ່ຳມືດແລ້ວຕ້ອງໄຕ້ໄຟສາຍພີ່ນ້ອງເນາະ. ໂດຍ. ມືດແຮງແລ້ວພີ່ນ້ອງເນາະ. ມືດແລ້ວ. ເພາະວ່າທາງບ່າວເຈັບກໍ ປ້າເພິ່ນກໍເສຍຊີວິດໄປພີ່ນ້ອງເນາະ. ເຮົາກໍຊິເມືອງານກ່ອນພີ່ນ້ອງເນາະ. ໂດຍ. ປະມານນີ້ພໍ່ແມ່ພີ່ນ້ອງເນາະ. ໂອເຄ ບ່າວເຈັບກໍຊິຈົບຄລິບກ່ອນເນາະ. ຈັ່ງໃດກໍຂອບບຸນຂອບຄຸນຜູ້ໃຫຍ່ໃຈບຸນ ແລະ FC ທຸກທ່ານທີ່ເຂົ້າມາໃຫ້ກຳລັງໃຈບ່າວເຈັບຕະຫຼອດມາເນາະ. ຈັ່ງໃດກໍຂໍໃຫ້ພໍ່ແມ່ພີ່ນ້ອງ ຫຼືວ່າ FC ຜູ້ໃຫຍ່ໃຈບຸນທຸກທ່ານເນາະ ຈົ່ງມີແຕ່ຄວາມສຸກ ສຸຂະພາບແຂງແຮງ ຂໍອາຍຸໝັ້ນຂວັນຍືນ ຄວາມເຈັບບໍ່ໃຫ້ໄດ້ ຄວາມໄຂ້ບໍ່ໃຫ້ມີ ປາດຖະໜາສິ່ງໃດຂໍໃຫ້ໄດ້ສິ່ງນັ້ນເນາະ. ພໍ້ກັນຄລິບໜ້າ ສຳລັບຄລິບນີ້ຂໍກ່າວຄຳວ່າສະບາຍດີເດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນພີ່ນ້ອງເນາະ. ບາຍບາຍອ້າຍ. ບາຍບາຍ. ບາຍບາຍ ໄປ.